ܡܢܡܬܝ ܡܘܚܒ̈ܐ ܦܪ̈ܓܢܐ ܕܐܫܘܪ ܣܐܬ، ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܐܗܐ ܚܘܪܙܐ ܩܡ ܡܝܩܪܘܬܘܟܘܢ. ܒܕܐܗܐ ܚܘܪܙܐ ܒܢܡܬܝ ܐܢܐ ܒܥܝܢ ܚܕ ܡܢܕܝ ܚܕܬܐ ܩܐ ܕܝܘܟܘܢ ܬܢܢ، ܗܠܒܬ ܠܐ ܒܥܝܢ ܥܒܪܢ ܪܒܐ ܓܘ ܩܨܬ ܠܕܐܗܐ ܡܢܕܝ ܡܢ ܣܒܒ ܚܕ ܚܕ ܓܗ̈ܐ ܐܝܬܢ، ܟܐ ܬܢܚ ܠܗܘܢ، ܓܘܓܝܬ̈ܐ classified ܒܢܡܬܝ، ܝܥܢܝ secret ܗܘܝܢܝ. ܐܗܐ ܡܢܕܝ ܕܗܡܙܘܡܐ ܝܘܢ، ܐܢܐ ܗܡܙܡܢ ܒܢܡܬܝ ܠܐ ܐܡܪܢ ܩܬܘܟܘܢ ܗܠ 10% ܓܘ ܗܡܙܘܡܐ، 90% ܐܢܝ ܛܫܝ̈ܐ ܝܢܐ ܠܐ ܝܘܚ ܗܡܙܘܡܐ، ܘܠܐ ܗܡܙܡܚ ܠܗܘܢ ܒܢܡܬܝ. ܒܚܙܝܐ ܝܬܘܢ ܡܢ 2003 ܠܐ ܦܬܐ ܒܢܡܬܝ ܕܐܟܝ ܗܘܐ ܠܗ، ܘܕܐܟܝ ܐܢܐ militias ܒܢܡܬܝ ܗܘܐ ܠܗܘܢ ܫܬܘܣܐ ܓܘ ܥܝܪܩ. ܐܦܢ ܫܘܠܛܢܐ ܡܘܬܒ ܠܗܘܢ، ܘܟܬܒ ܠܗܘܢ constitution، دستور ܕܥܝܪܩ ܟܬܒ ܠܗܘܢ، ܢܡܘܣܐ ܕܥܝܪܩ ܚܕܬܐ. ܘܐܝܬ ܗܘܐ ܠܢ ܐܫܘܪ̈ܝܐ ܕܓܢܢ ܓܘ ܕܗܝ committee، ܡܢ ܡܫܝܚܝ̈ܐ، ܡܢ ܥܕܬܐ ܟܠܕܝܬܐ ܝܗܘܐ، ܡܢ ܕܝܢ ܝܗܘܐ، ܐܫܘܪ̈ܝܐ، ܐܚܪܢܐ ܥܕܢܬܐ ܙܘܥܐ ܒܙܘܕܐ ܚܪܒܘܣܐ ܩܨܬ. ܡܘܬܒܐ ܓܘ ܕܐܗܐ ܘܒܚܙܝܐ ܝܬܘܢ ܕܐܟܝ constitution ܦܝܫܐ ܝܗܘܐ ܟܬܝܒܐ. ܘܡܢܝ ܡܘܪܡ ܠܗ ܓܘ ܫܡܝܐ 2005؟ ܡܝܩܪܐ ܝܘܢܬܢ ܡܟܢܐ، ܕܒܪܢ ܙܘܥܐ. ܐܚܪܢܐ ܠܝܬܢ ܣܪܒܬܐ. ܡܘ ܐܝܬ ܗܘܐ ܓܘ ܕܗܘ constitution؟ ܚܕ ܒܘܩܪܐ ܒܬ ܐܬܐ ܗܘܐ ܡܢ ܡܝܩܪܐ ܝܘܢܬܢ ܡܟܢܐ. ܡܘ ܐܝܬ ܗܘܐ ܡܝܩܪܐ ܝܘܢܬܢ؟ ܡܝܩܪܐ ܝܘܢܬܢ ܡܟܢܐ، ܡܘ ܐܝܬ ܗܘܐ ܓܘ ܕܗܘ constitution ܩܕ ܐܢܬ ܡܘܪܡ ܠܘܟ؟ ܡܢ ܟܠ ܥܪܒܝ̈ܐ ܘܟܘܪܕܝ̈ܐ ܘܬܘܪܟܡܢܝ̈ܐ، ܠܐ ܡܘܪܡ ܠܗܘܢ ܓܘ ܫܡܝܐ، ܐܢܬ ܡܘܪܡ ܠܘܟ. ܡܘܬܒ ܠܗܘܢ ܩܐ ܕܝܘܟ ܩܕܡܝܐ ܘܫܩܠ ܠܘܟ ܒܐܝܕܘܟ ܡܘܪܡ ܠܗܘܢ constitution ܓܘ ܫܡܝܐ. ܠܝܬ ܗܘܐ ܚܕ ܡܢܕܝ. ܩܪܝ ܠܗ ܓܢܘܟ ܨܦܝܝ. ܚܘܫ ܕܝܢ ܣܚܨܝ. ܫܘܡ ܡܢܕܝ ܠܝܬ ܗܘܐ. ܟܠܗ ܝܗܘܐ ܚܕ لف ودوران، ܡܢ ܥܪܒܝܐ ܟܬܢܝ ܟܠܗ ܡܘ ܝܠܗ ܦܪܬܠܬ ܗܘܐ ܠܗ ܩܨܬ ܕܐܟܝ ܒܥܝܬ ܗܘܐ، ܩܘܪܕܝܐ ܫܩܠ ܠܗ ܐܩܠܝܡܐ ܘܐܬܚ ܝܠܗ ܒܐܘܪܚܐ ܕܗܘ ܐܩܠܝܡܐ. ܐܝܢܐ ܒܬܪ ܫܘܪܐ ܠܗܘܢ ܫܬܘܣܐ militias. ܘܐܝܢܝ ܗܘܐ ܠܗ، ܐܬܐ ܠܗܘܢ ܡܢ ܓܕܢܐ ܙܪܩܐ ܗܘܐ ܠܗ ܚܕ القاعدة ܘܚܪܬܐ ܐܬܐ ܠܗܘܢ القاعدة ܡܠܘܦܐ ܓܘܝܐ ܕܥܝܪܩ ܕܥܒܕܝ صحوة، ܘܚܝܠܘ̈ܬܐ ܥܫܝܪܬܐ ܥܪܒܝܐ ܘܚܕ ܓܒܐ ܒܣܢܕܐ ܩܐ قاعدة ܘܚܪܬܐ ܐܝܪܢ ܫܘܪܐ ܠܗ ܐܘܦ ܙܐ ܚܠܘܢܐ militias، ܐܝܟ resistance militias، ܐܢܐ ܫܝܥܝ̈ܐ ܓܘ ܬܝܡܢܐ ܕܥܝܪܩ. ܘܕܘܪܫܐ ܕܒܝܠ ܣܘܢܝ̈ܐ ܘܫܝܥܝ̈ܐ ܓܘܪܘܣ ܠܗ ܬܡܐ ܘܩܘܪܕܝܐ ܙܐ ܗܕܟܐ، ܘܗܠ ܐܬܐ ܠܗ ܚܪܬܐ الحكومة الإسلامية ܓܘ ܥܝܪܩ، secretly ܦܠܚܐ ܓܘ ܓܪܒܝܐ، ܘܚܪܬܐ ܐܬܐ ܠܗ ISIS، ܝܥܢܝ داعش. ܒܢܡܬܝ ܐܡܪܝܟܝܐ ܥܕܢܐ ܕܦܬܪܝܘܣ، ܩܕ ܐܚܢܢ ܐܝܬܠܢ communication ܗܠ ܐܕܝܐ ܡܢ ܦܬܪܝܘܣ، ܪܒܐ ܡܢ ܕܐܢܝ ܡܠܐ ܕܥܝܪܩ ܕܒܝܩܐ ܝܗܘܘ، ܐܢ ܓܘܪܐ ܝܗܘܐ، ܐܡܪܝܟܝܐ ܒܝܕܥܝܐ ܝܗܘܐ ܡܢܝ ܝܗܘܐ ܡܚܝܐ ܘܡܢܝ ܝܗܘܐ provoke ܥܒܕܐ ܥܪܒܝܐ ܕܐܙܠܝ ܦܪܡܝ ܪܒܢܝܬ̈ܐ، ܐܙܠܝ ܩܛܠܝ ܩܫ̈ܐ، ܐܙܠܝ ܡܬܝ ܟܬܒ̈ܐ ܓܘ ܒܬܘ̈ܬܐ ܐܬܘܪ̈ܝܐ، ܒܝܕܥܝܐ ܡܢܝ provoke، ܐܢܐ ܝܗܘܐ ܓܘ mosques. ܐܢܐ ܡܠܐ ܕܥܝܪܩ، ܣܘܢܝ̈ܐ ܘܫܝܥܝ̈ܐ ܗܡܙܘܡܐ ܓܘ mosques. Provoke ܥܒܕܐ ܐܢܫ̈ܐ، ܝܥܢܝ ܐܢܫ̈ܐ ܗܠܘܠܐ ܝܗܘܐ ܩܕ ܐܬܝ ܩܝܬܝ ܡܫܝܚܝ̈ܐ ܐܫܘܪ̈ܝܐ. ܣܒܒ ܡܘ؟ ܣܒܒ ܐܡܪܝܟܝܐ ܘܐܢܐ coalition ܩܘܪܒܐ 70 ܐܬܪ̈ܘܬܐ ܐܬܝܐ ܡܢ ܕܘܢܝܐ، ܣܡܐ ܙܘܕܐ ܡܫܝܚܝ̈ܐ، ܒܣ ܐܘܦ ܐܢܐ ܐܚܪܢܐ ܝܥܢܝ ܐܢܐ ܒܬ ܗܘܝ ܠܓܒܐ ܕܐܫܘܪ̈ܝܐ، ܩܕ ܐܬܘܪ̈ܝܐ ܠܐ ܦܠܛ ܠܗ ܚܕ ܡܢܕܝ ܬܡܐ، ܐܢܝ ܫܘܪܝܐ ܝܗܘܐ ܐܗܐ plan ܥܒܕܘ. ܡܢܝ ܥܒܕܘ ܐܗܐ plan؟ ܒܘܫ ܙܘܕܐ ܡܠܐ. ܡܠܐ ܓܘܪ̈ܐ ܓܘܪ̈ܐ ܝܢܐ ܣܝܕ̈ܐ. ܐܢܝ ܡܢܝ ܝܗܘܐ ܒܢܡܬܝ؟ ܐܡܪܝܟܝܐ ܕܒܝܩܐ ܝܗܘܐ ܪܒܐ ܡܢܗ. ܗܠ ܐܗܐ ܙܝܠܐ ܕܝܗܘܐ البغدادي ܝܗܘܐ ܓܘܪܐ ܕܐܢܐ ܫܡܗ ܫܘܚܠܦ ܠܗ ܘܝܗܘܐ ܕܒܝܩܐ، ܐܘܦ ܗܘ ܐܡܪܝܟܝܐ ܕܒܝܩܐ ܗܘܐ ܓܘ ܗܒܣܐ ܝܗܘܐ. ܒܝܬ ܚܒܫܐ ܝܗܘܐ، ܐܝܟ ܪܗܝܒܝܐ ܓܘ ܥܝܪܩ. ܘܗܝܟ ܒܝܕܥܝܐ ܝܬܘܢ ܐܘܦ ܕܗܘ المهدي الصميدعي، ܐܘܦ ܗܘ ܚܕ ܥܕܢܐ ܕܒܝܩܐ ܗܘܐ ܓܘ ܗܒܣܐ، ܐܢܐ ܬܦܝܩܐ ܝܢܐ ܒܥܝܕܐ ܡܢ ܕܗܘ البغدادي، ܘܐܘܐ ܝܡܠܦ ܗܘܐ صميدعي ܩܐ ܕܗܘ ܐܚܪܢܐ. ܒܬܪ ܦܠܛ ܠܗ صميدعي ܒܢܡܬܝ، ܘܗܠ ܐܕܝܘܡ ܝܘܡܐ، المهدي الصميدعي ܒܢܡܬܝ، ܠܝܬ ܗܘܐ ܚܕ ܦܫܟܫ ܓܘܠܐ ܩܬܗ. ܣܒܒ ܐܘܢ ܝܗܘܐ provoke ܥܒܕܐ ܒܢܡܬܝ، ܘܚܕ ܫܒܥܐ ܬܡܢܝܐ ܐܝܟ ܕܗܘ ܒܢܡܬܝ ܫܡܢ̈ܐ ܠܐ ܓܠܚ ܠܗܘܢ. ܗܠ ܐܕܝܐ ܝܥܢܝ ܚܝܐ ܝܢܐ ܟܠܗ ܓܘ ܥܝܪܩ ܝܢܐ. ܟܠܗ ܐܕܝܐ ܠܕܐܢܐ، ܟܠ ܚܕ ܐܝܬܠܗ، ܚܕܟܡܐ ܐܝܬܠܗ ܐܢܐ ܫܝܥܐ ܐܝܬܠܗܘܢ حسينية ܕܓܢܗ، ܘܐܢܐ ܐܚܪܢܐ ܐܝܬܠܗܘܢ مسجد ܕܓܢܗ، ومنارات ܓܘ ܥܝܪܩ، ܘܩܫܕܘܪܐ ܝܗܘܐ، provoke ܥܒܕ ܠܗ ܥܠܡܐ ܕܪܩܘܒܠ ܕܐܫܘܪ̈ܝܐ ܡܫܝܚܝ̈ܐ. ܐܢܝ ܒܝܕܥܝܐ ܝܗܘܐ. ܐܘܦ ܗܘ ܟܠܕܢܝܐ، ܩܕ ܣܪܝܒܐ ܝܠܗ ܠܫܢܗ ܐܕܝܘܡ، 90% ܣܪܝܒܐ ܝܠܗ ܓܘ ܨܠܘܬܗ، ܠܐ ܒܥܐ ܒܠܫܢܐ ܐܫܘܪܝܐ ܙܐ ܥܒܕ ܨܠܘܬܐ، ܘܪܒܐ ܡܢܕܝ، ܐܘܦ ܐܢܝ ܕܝܢܐ ܣܪܝܒܐ ܓܢܗ ܝܐ ܣܘܪܝܢܝ̈ܐ، ܐܢܝ ܥܪܒܝܐ ܒܝܕܥܝܐ ܐܢ ܐܨܠܗ ܐܬܘܪܝܐ ܝܠܗ. ܒܝܕܥܝܐ ܝܠܗ، ܐܢܝ ܩܪܝ Encyclopedia Britannica، ܐܡܪܝܟܢܐ، ܟܠ ܐܢܝ ܩܪܝܐ ܠܢ ܥܪܒܝܐ. ܐܢ ܝܢܐ ܟܠ ܝܠܗ قريبة ܡܢ ܥܕܬܐ ܕܝܡܐ ܐܫܘܪܝܬܐ، ܥܕܬܐ شرقية، ܚܝܫܐ ܝܠܗ ܗܘܝܐ ܡܢ Rome Catholic، ܐܢ ܗܘܝܐ ܝܢܐ ܫܡܗ ܟܠܕܢ. ܐܝ ܛܝܠܐ ܥܪܒܝܐ. ܒܝܕܥܝܐ ܐܢ ܒܥܝ ܗܘܐ ܐܗܐ ܫܪܫܐ ܒܪܩܝ ܗܘܐ ܠܗ، ܩܛܠܝ ܗܘܐ ܠܗ، ܦܪܡܝ ܠܗܘܢ، ܥܓܙܝ ܠܗܘܢ ܒܫܡܐ ܕmilitias. ܫܘܠܛܢܐ ܕܥܝܪܩ ܡܢ ܥܕܢܐ ܕ2003 ܗܠ ܐܕܝܐ ܗܘܟܡ ܠܗܘܢ ܣܙܓܪܝ ܥܡ ܕܐܗܐ ܡܢܕܝ؟ ܗܠܒܬ ܟܠ ܣܙܓܪܝ ܗܘܐ. ܐܝܢܐ ܐܢܐ ܩܐ ܨܕܪ ܘܐܝܟ ܕܐܚܪ̈ܢܐ ܝܗܘܐ، ܐܠܚܟܝܡܝ ܝܗܘܐ ܒܐܡܪܐ، ܥܒܘܕ ܠܗ ܒܫܡܐ ܕmilitias، ܒܐܘܪ̈ܚܬܐ ܕmilitias. ܩܕ ܬܢܚ ܐܢܐ ܝܠܗ criminal gangs، ܐܢܐ ܝܢܐ ܓܪܘܦܐ جرم، مجرمين، ܐܢܐ ܥܒܕܐ ܝܢܐ ܐܢܐ ܫܘܠܢ̈ܐ. ܠܐ ܝܠܗ ܫܘܠܐ ܕܥܣܟܪ، ܠܐ ܝܠܗ ܫܘܠܐ ܕܩܘܫܘܢ، ܠܐ ܝܠܗ ܫܘܠܐ ܕܚܘܟܡܐ، ܚܘܟܡܐ ܠܝܬ ܠܗ ܒܠܕ ܒܝܗ، ܘܠܐ ܝܘܚ ܒܝܕܥܝܐ ܡܢܝ ܝܢܐ ܐܢܐ. ܘܗܪ ܩܐ ܗܕܟ ܟܡܐ ܕܩܛܠ ܠܗܘܢ ܐܬܘܪ̈ܝܐ ܘܡܘܪܩ ܠܗܘܢ ܘܦܪܡ ܠܗܘܢ، ܟܠܗ ܒܬܢܐ ܠܟܘܪܬܐ ܕܥܝܪܩ ܒܩܛܥܐ ܝܠܗ، ܒܐܡܪܐ ܠܐ ܝܘܚ ܡܫܟܘܚܐ ܡܢܝ، مجهولين. ܚܙܚ ܐܗܐ ܡܗܕܝ ܐܠܨܘܡܝܕܥܝ. ܠܐ ܝܗܘܐ ܒܥܕܢܬܐ ܐܚܪܝܐ ܙܐ، ܐܘܦ ܩܐ ܒܘܪܟܐ ܕܥܐܕܐ ܕܝܠܕܐ ܕܡܪܢ، ܒܐܡܪܐ ܝܗܘܐ ܩܐ ܡܫܠܡܢ̈ܐ ܠܐ ܒܪܟܝܬܘܢ ܠܗ ܥܐܕܐ ܕܝܠܕܐ ܕܡܪܢ ܠܡܫܝܚܝ̈ܐ، ܠܐܫܘܪ̈ܝܐ ܝܥܢܝ. ܘܐܗܐ ܗܘܐ، ܘܐܗܐ ܒܢܝ̈ ܐܘܡܬܝ ܠܐ ܝܗܘܐ ܐܚܟܝ ܚܘܙܕܓܐ ܡܘܡܛܝ ܠܗ ܓܘ ܥܝܪܩ، ܐܝܟ ܨܘܡܝܕܥܝ ܘܫܘܠܐ ܘܐܢܝ. ܦܠܢ ܥܒܕܐ ܝܗܘܐ ܐܘܦ ܙܐ ܒܝܕܥܝܐ ܝܗܘܐ ܐܢܐ ܡܢ ܒܬܪ ܦܠܫܐ ܬܒܝܠܝܐ ܩܕܡܝܐ، ܘܦܪܝܫܐܝܬ ܒܬܪ ܕܐܚܢܢ ܟܠ ܨܡܬܘܬ ܐܫܘܪܝܐ ܨܦܝ ܠܗܘܢ ܓܘ ܐܫܘܪ، ܓܘ ܡܣܘܦܘܬܡܝܐ، ܓܘ ܒܝܬ ܢܗܪܝܢ، ܘܐܚܪܢܐ ܝܕܥ ܠܗܘܢ ܐܢܐ ܡܠܐ ܕܥܝܪܩ ܒܝܕܥܝܐ ܝܗܘܐ ܩܨܬ، ܚܪܬܐ ܗܠ ܬܒܝܠܐ ܦܪܡܢ ܣܝܡܝܠܐ، ܒܬܪ ܦܪܡܢ ܣܝܡܝܠܐ ܚܕ ܣܗܡܐ ܐܚܟܝ ܠܣܘܪܝܐ، ܚܪܬܐ ܡܘܬܒ ܠܗܘܢ ܓܘ ܕܐܢܐ ܡܬܘܬ̈ܐ، ܦܪܢܣܝܐ ܫܘܠܐ، ܐܢܝ ܒܝܕܥܝܐ ܝܗܘܐ ܬܡܐ ܝܢܐ. ܐܘܦ ܬܘܪܟܝܐ. ܩܐ ܒܓܕܕܝ، ܥܠ ܐܕܐ ܐܗܐ ܨܘܡܝܕܥܝ ܗܘܝܐ ܝܠܗ ܓܘܢܬܗ ܒܩܪܝܐ، ܩܕ ܐܘܦ ܐܢ ܡܬܘܬ̈ܐ ܡܢ ܬܡܐ ܩܝܪܬ ܠܗܘܢ. ܡܢ ܗܝ ܥܕܢܬܐ. ܐܡܐ ܥܡܬ ܐܝܬ ܗܘܐ ܡܢܗ ܐܘܦ ܙܐ ܩܘܪܕܝܐ ܡܫܠܡܢ̈ܐ ܡܢ Islamic parties ܒܪܡܬܝ join ܥܒܝܕܐ ܡܢ ܐܠܒܓܕܕܝ. ܐܝܐ ܒܪܙܢܝ ܗܘܐ ܠܗ ܗܡܙܘܡܐ ܐܝܬ ܗܘܐ ܩܘܪܕܝܐ ܙܐ ܓܘ ܕܐܢܐ groups ܕداعش. ܐܝܢܐ ܒܥܝܢ ܐܡܪܢܘܟܘܢ ܒܪܡܬܝ، ܡܢ ܚܦܢܬܐ ܝܠܗ ܕܐܡܪܝܬܘܢ ܐܝܓܗ ܕܓܘ ܕܘܢܝܐ ܟܠܗ ܓܡܘܥܐ ܝܬܘܢ ܙܘܙ̈ܐ، ܝܗܒܠ ܠܗ ܩܐ ܫܕܘܪ ܩܐ ܦܠܢ ܫܘܬܐܣܐ ܡܗܘܡܢܐ ܐܬܘܪܝܐ ܐܡܪܬ ܗܘܐ، ܕܒܪܢܐ ܘܕܘܠܗ ܒܫܩܠܐ ܗܩܘܬܐ ܩܐ ܥܡܐ ܐܫܘܪܝܐ. ܗܠ ܐܡܪܚ ܗܘܐ ܠܐ، ܫܪܘܝܡܘܢ، ܠܐ ܥܝܢܘܟܘܢ ܠܐ ܐܣܝܪ̈ܐ ܗܕܟܐ. ܕܪܝ ܠܘܟܘܢ ܒܛܘܪܐ ܐܗܐ. ܕܪܝ ܠܘܟܘܢ ܓܘ ܝܡܐ ܒܚܢܩ ܠܘܟܘܢ. ܥܠܡܐ ܠܐ ܝܗܘܐ ܡܨܝܘܬܐ. ܗܠ ܓܡܘܥܐ ܙܘܙ̈ܐ ܫܕܘܪܐ ܩܬܗ ܙܘܕܐ ammunition. ܩܐ ܡܝܩܪܐ ܝܘܢܕܡ ܟܢܐ ܘܚܒܪ̈ܘܬܗ. ܡܘ ܥܒܕ ܠܗܘܢ ܐܢܝ؟ ܐܝܢܐ ܗܘܐ ܗܡ ܝܘܢܕܡ ܟܢܐ ܒܢܝ̈ ܐܘܡܬܝ، ܕܡܓܕ ܡܓܕ ܐܢ ܐܝܟ ܐܢܫܐ ܐܝܟ ܡܗܕܝ ܨܘܡܝܕܥܝ ܝܕܥ ܗܘܐ ܝܘܢܕܡ ܟܢܐ ܝܠܗ ܗܘ ܐܫܘܪܝܐ ܕܡܓܕ، ܠܐ ܩܫܕܪ ܗܘܐ ܐܢܐ حركات ܥܒܕ ܗܘܐ ܠܗܘܢ conspiracy ميليشيات، ܩܛܠܝ ܗܘܐ ܡܫܝܚܝ̈ܐ، ܩܛܠܝ ܗܘܐ ܪܒܢܝܬ̈ܐ، ܩܛܠܝ ܗܘܐ، ܠܐ ܫܒܩ. ܨܘܡܝܕܥܝ ܒܬ ܐܢܝ ܫܪܘܝܬܘܢ ܐܬܘܪ̈ܝܐ ܟܐ ܒܢܝܢܐ ܝܢܐ. ܕܥܒܕܝ ܠܗ ܫܘܠܐ ܒܪܝܫܢ. ܕܐܟܝ ܗܘܐ ܠܗ ܓܒ̈ܐ ܐܬܘܪ̈ܝܐ ܠܐ ܓܪܓ ܗܘܝ ܠܗܘܢ intelligence، ܠܐ ܓܪܓ ܗܘܝ ܠܗܘܢ ܐܢܫ̈ܐ ܟܐ ܒܢܝ ܠܗ ܓܘ ܐܬܪܐ ܝܬܘܢ ܬܡܐ. ܠܐ ܗܘܐ ܠܗ انقلاب، ܗܘܐ ܠܗ ثورة، ܐܬܐ ܠܗ ܚܕ ܚܘܟܡܐ ܐܚܪܢܐ، صدام ܚܫ ܠܗ، ܐܬܐ ܠܗܘܢ ܐܡܪܝܟܝ̈ܐ ܬܡܐ ܫܘܠܐ. ܘܐܢܝ ܡܠܐ ܕܥܝܪܩ ܘܒܚܙܝܐ ܝܬܘܢ ܓܘ ܕܐܢܐ ܡܣܓܝܬ̈ܐ ܝܠܗܘܢ ܗܡܙܘܡܐ، ܐܚܬܘܟܘܢ ܚܕ ܫܒܥܐ ܡܢ ܬܡܢܝܐ ܡܢ ܕܐܢܐ ܠܐ ܫܢܕܚܝܬܘܢ ܗܘܐ، ܡܕܒܚܝܬܘܢ ܗܘܐ. ܘܒܫܘܦܐ ܠܐ ܐܬܝ ܗܘܐ ܐܝܟ ܕܐܢܝ. ܘܗܠ ܐܕܝܘܡ ܝܘܡܐ ܕܘܢܐ ܬܡܐ. ܟܠ ܐܢܬ ܕܥܒܕ ܠܗܘܢ ܨܦܚܝܬ̈ܐ ܠܐܬܘܪ̈ܝܐ، ܒܗܡܙܡܬܐ، ܝܐ ܒmedia، ܝܐ ܒinterviews ܕܥܒܕܐ ܝܢܐ، ܘܝܐ ܕܥܒܝܕܐ ܗܘܐ ܘܩܛܝܠܐ ܐܬܘܪ̈ܝܐ ܒܢܝ̈ ܐܘܡܬܝ، ܓܘ ܥܝܪܩ ܕܡܐ ܫܘܦܚܐ، ܐܢܝ ܡܠܐ ܟܠܗ ܝܢܐ free. ܣܒܒ ܫܠܘܢ constitution ܚܕܬܐ ܕܦܝܫ ܠܗ ܟܬܝܒܐ ܝܗܒܐ ܝܠܗ protection ܩܬܗ. ܩܐ الإسلامية، ܩܐ الدولة الإسلامية، ܝܥܢܝ ܩܐ ܡܫܠܡܢ̈ܐ، ܠܐ ܝܠܗ ܝܗܒܐ protection ܩܐ ܐܚܟܝ ܗܩܘܬܐ ܕpractice، ܩܐ ܡܫܝܚܝ̈ܐ ܝܗܒܐ ܝܠܗ. ܐܝܢܐ ܒܢܝ̈ ܐܘܡܬܝ، ܚܙܚ ܠܐ ܓܪܓ ܗܘܝ ܠܘܟܘܢ intelligence، counter intelligence، ܘܐܬܝܢ ܓܘ ܒܓܕܕ، ܡܝܩܪܐ ܝܘܢܕܡ ܟܢܐ، ܐܬ ܠܐ ܗܘܝ ܠܘܟܘܢ ܬܪܝ ܬܠܬܐ، ܒܥܝܬ ܗܘܐ ܬܪܝ ܐܢܫ̈ܐ ܕܗܘܝ ܒܪܘܢ ܒܒܗ. ܐܚܟܝ ܬܪܝ ܐܢܫ̈ܐ secretly ܫܘܠܢ̈ܐ ܥܒܕܝ ܗܘܘ ܠܗ. ܐܘܐ ܨܘܡܝܕܥܝ ܩܡܘ ܚܝܐ ܦܝܫܐ ܝܗܘܐ؟ ܩܡ ܫܒܝܩܐ ܝܬ ܗܘܐ. ܠܐ ܒܝܕܥܝܐ ܝܬ ܠܐ ܐܘܐ ܡܘܪܝܚ ܠܗ 1 ܡܠܝܘܢ. ܠܐ ܡܨܚ ܓܠܚ ܡܘܕܝ ܓܒܢ̈ܐ ܘܗܕܟ ܨܦܚܝܬ̈ܐ ܠܐܬܘܪ̈ܝܐ ܐܡܪܬ ܗܘܐ. ܟܬܘܢ ܝܗܘܐ ܠܐ. ܒܐܬܝ ܗܘܐ ܚܕ ܐܚܪܢܐ ܐܝܟ ܕܐܗܐ ܣܘܡܝܕܐ ܥܝܒ ܫܘܦܘ، ܗܝܟ ܥܕܢܐ ܠܐ ܐܬܝ ܗܘܐ. ܕܐܬܝ ܗܘܐ ܚܕ ܒܘܫ ܙܒܘܢ ܡܢܗ، ܘܒܘܫ ܙܕܘܥܐ ܒܬܢܝ ܗܐ. ܐܢ ܡܨܝ ܐܢܐ ܡܕܡܚܝ ܚܕ ܩܛܘܠܐ ܐܝܟ ܣܘܡܝܕܐ ܐܫܘܪܝܐ، ܒܣ ܐܚܪܢܐ ܠܐ ܩܫܕܪܚ ܠܐܬܘܪ̈ܝܐ ܠܡܫܝܚܝ̈ܐ، ܒܬ ܫܢܕܚܝ ܩܐ ܐܚܪܢܐ ܙܐ. ܒܣ ܬܝܒܬ ܗܘܐ ܡܘ ܬܡܐ. ܩܐ ܡܘܫܚ ܠܘܟ ܡܫܬܐܠܢܘܬܐ؟ ܩܕ ܐܢܬ ܠܐ ܡܨܬ ܗܘܐ. ܘܡܚܠܛ ܠܘܟ ܩܐ ܝܠ̈ܐ ܕܙܘܥܐ. ܘܠܐ ܗܘܐ ܠܗܘܢ ܓܘ ܙܘܥܐ ܐܢܫ̈ܐ ܩܕ ܫܚܠܦܝ ܗܘܘ ܠܗ ܬܚܡܢܬܘܟ. ܘܒܥܕܢܬ̈ܐ ܐܚܪ̈ܝܐ ܒܥܝ ܥܒܕܝ تعديل الدستور ܓܘ ܥܝܪܩ ܛܘܦܣܐ كاظمي، ܝܐ ܟܠ prime minister ܕܗܘܐ ܓܘ ܥܝܪܩ، ܝܐ ܒܪܙܢܝ ܕܩܘܪܕܝܐ، ܝܐ ܫܝܥܝܐ، ܬܘܪܟܡܢܝܐ، ܡܢܝ ܦܪܫܝ؟ ܦܪܫܝ ܚܕ ܐܘܡܬܢܝܐ ܩܕ ܬܢܝ ܩܬܗ ܡܢ diaspora ܝܐ ܡܢ ܓܢܘ ܥܝܪܩ ܚܕ ܐܫܘܪܝܐ ܒܪܘܢ ܒܒܘ ܩܕ ܐܬܐ ܟܬܒ، ܝܬܒ ܡܢܗ ܓܘ ܕܗܝ committee ܕܝܠܗ ܥܒܕܐ ܐܢܐ ܫܘܚܠܦ̈ܐ. ܠܐ، ܡܝ ܡܢܝ، ܗܘ ܡܢܕܝ ܕܦܠܚ ܕܪܩܘܒܠ ܨܒܘܬܐ ܐܬܘܪܝܬܐ، ܡܝ ܡܕܪܝ ܡܝܩܪܐ ܝܘܢܕܡ ܟܢܐ، ܡܝ ܠܗ ܡܬܝ ܠܬܡܐ. ܘܗܘ ܒܬ ܡܬܐ ܚܕ ܐܚܪܢܐ ܡܢ ܟܠܕܢܝܐ، ܡܝ ܡܢ ܓܢܘ، ܗܠ ܐܝ ܩܨܬ ܝܠܗ، ܐܝ ܩܘܨܪܬܐ 2003 ܘ2005. ܗܠ ܐܝ ܒܘܫܠܐ ܝܠܗ. ܐܘܡܬܐ ܐܬܘܪܝܬܐ ܒܢܝ̈ ܐܘܡܬܝ ܓܪ ܗܘܚ ܪܒܐ ܗܫܝܪ، ܪܒܐ ܙܗܝܪ ܠܕܐܢܝ ܡܢܕܝܢ̈ܐ. ܐܝܢܐ ܕܐܟܝ ܐܢܝ ܕܥܒܝܕ ܠܗܘܢ ܐܢܝ ܫܘܠܢ̈ܐ ܐܗܐ ܕܡܐ ܒܪܫܡܐ ܐܫܘܪܝܐ. ܗܠܐ ܠܫܢܝܗܝ ܡܪܝܘܚܐ ܝܢܐ، ܗܠܐ ܬܡܐ ܝܢܐ، ܗܠܐ ܬܡܐ ܝܢܐ. ܚܪܬܐ ܐܬܐ ܠܗ ܥܕܢܐ ܕܚܪܝ سليماني ܟܐ ܗܘܐ ܒܬܝܒܐ ܡܢ ܕܐܘܐ مهدي الصميدعي ܘܚܒܪܫ ܚܠ ܐܝܪܢ ܟܣ خامنئي ܘܫܘܠܐ ܘܐܢܐ ܕܝܢ ܕܡܝܟܐ ܬܡܐ. ܚܕ ܠܝܬ ܗܘܐ ܚܕ ܡܫܝܚܝܐ، ܠܝܬ ܗܘܐ ܚܕ ܕܐܢܐ ܐܫܘܪܝܐ. ܩܕ ܐܗܐ ܕܒܚܐ ܥܒܕ ܗܘܐ ܠܗ؟ ܡܫܬܩ ܒܚܕ ܐܢܫܐ؟ ܓܡܘ، ܝܥܢܝ ܐܚܬܘܟܘܢ ܩܐ ܡܢܝ ܥܠܕܘܝܐ ܝܬܘܢ؟ ܚܕ ܐܢܫܐ ܥܠܕܐ ܓܢܗ، ܩܡܘܕܝ ܝܠܗ؟ ܐܚܬܘܟܘܢ ܥܠܕܘܝܐ ܝܬܘܢ ܓܢܘܟܘܢ. ܘܗܠ ܥܠܕܘܝܐ ܥܡܐ ܐܫܘܪܝܐ. ܦܪܝܩܐ ܝܬܘܢ. ܒܕܐܗܐ ܦܨܠܐ ܦܝܫܐ ܝܬܘܢ ܡܦܪܡܝܐ ܒܢܝ̈ ܐܘܡܬܝ. ܐܚܬܘܟܘܢ ܐܦܢ ܐܫܘܪ̈ܝܐ ܒܩܪܝܐ ܝܬܘܢ ܓܢܘܟܘܢ ܬܡܐ. ܒܕܐܗܐ ܦܨܠܐ ܐܚܢܢ ܩܐ ماكرون، ܩܐ ترامب، ܩܐ ܐܚܪ̈ܢܐ ܡܦܪܡܚ ܩܬܘܟܘܢ ܕܘܙ. ܝܥܢܝ، specification ܕܝܘܟܘܢ ܟܠܗ ܝܗܒܚ ܩܬܗ. ܩܕ ܨܚܨܝ ܦܠܛ ܚܒܪ̈ܢܢ ܕܘܙ. ܫܪܪܐ. ܠܐ ܝܗܘܐ ܓܢܗܐ ܕܐܡܪܝܟܐ، ܓܢܗܐ ܕܝܢ ܝܗܘܐ ܒܢܝ̈ ܐܘܡܬܝ. ܐܝܟ شينزو آبي، ܪܫ وزير ܝܦܢ ܟܡܐ ܓܗ̈ܐ ܐܡܝܪܐ ܠܗ ܐܡܝܪܗ. ܩܡܘ ܫܬܝܚܐ ܝܗܘܐ ܟܠܗ، ܩܡܘ؟ ܠܐ ܬܡܚ ܗܘܐ. ܗܘ ܕܘܙ ܝܠܗ. ܥܕܢܐ ܕبريمر، ܥܕܢܐ ܕGardner. ܪܓܘܟܘܢ ܝܠܗ ܣܝܠܕܐ ܒܢܝ̈ ܐܘܡܬܝ ܘܗܠ ܚܘܪܙܐ ܕܒܬ ܐܠܦ ܫܒܩܢ ܒܫܠܡܐ ܘܦܘܫܘܢ ܒܫܝܢܐ.